ନମସ୍କାର ମୁଁ ରାଧାରାଣୀ ସ୍ୱାଗତ କରୁଛି ଅର୍ଗସ ନ୍ୟୁଜ୍କୁ ଫୁଲ ହିଁ ଜୀବନ ଜୀବନ ଗପରେ ରହିଛି ନିଷିଦ୍ଧ ବନ ଆଜି ମୋ ହାତରେ ଅଛି ଆମେ କଥା ହେବା ନିଷିଦ୍ଧବନକୁ ରଚନା କରିଥିବା କବି ସୁବ୍ରତ କୁମାର ସେନାପତିଙ୍କ ସହ ନିଷିଦ୍ଧବନରେ ଫୁଟିଥିବା ଫୁଲ କିପରି ଜୀବନର କଥା କହୁଛି ଆଉ ସେ ଫୁଲକୁ କାହିଁକି ଆପଣ ଘରେ ନେବେ ସେ ବିଷୟରେ ଆମେ କବିଙ୍କଠାରୁ ବୁଝିବା ଆପଣଙ୍କୁ ସ୍ୱାଗତ କରୁଛି ଅର୍ଗସ ନ୍ୟୁଜ୍କୁ ସାର୍ ନମସ୍କାର ଆପଣଙ୍କର ଏଇ ନିଷିଦ୍ଧବନ ସଂକଳନ କେଉଁ ପରିସ୍ଥିତିରେ କେଉଁ ସମୟରେ ଆପଣ ଲେଖିଛନ୍ତି নমস্কাৰ নিষিদ্ধ গোটে গপ বহি মোৰ যেতিবা কলেজে পঢ়ে কলেজে বগিচা ভিতৰদি গতি কৰে বা পাৰ্কে যায় তেতিয়া ফুল মানে মতে বহুত প্ৰেৰণা দিয়া কেতিবৰে মতে লাগিছে কৃষ্ণচূড়াৰ ৰংৰে লুচি যায় মোৰ প্ৰেমিকাৰ নালি ওঢ়িত পুনি তলে পঢ়ি যোৱা গোটেই মল্লী ফুল ମୋତେ ଲାଗିଛି ଯେମିତି ଦଳି ମକଚି ଚାଲି ଯାଉଛନ୍ତି ଅନେକ ହର୍ଯକ୍ଷ ଗୋଟିଏ ନିରିହା କୋମଳ ଝିଅଟିକୁ ତେଣୁ ଏଇ ଫୁଲମାନଙ୍କ ଭିତରେ ମୁଁ ଗପକୁ ଖୋଜି ପାଏ ସେଇଥିପାଇଁ ଏ ଗପ ବହିର ନାଁ ହେଉଛି ନିଷିଦ୍ଧବନ ଆଉ ଏଠି ବି ସେମିତି ଗୋଟିଏ କଥା ଘଟଣା ଘଟିଛି ନିଷିଦ୍ଧବନ ହେଉଛି ଗୋଟିଏ ଗପ ଏ ଯେଉଁ କୋଡ଼ିଏଟି ଗପ ଅଛି ତା ଭିତରୁ ଗୋଟିଏ ଗପ ହେଉଛି ନିଷିଦ୍ଧବନ ଯେଉଁଠିକି ଗୋଟିଏ ସ୍ତ୍ରୀ ଲୋକ ଯେଉଁଠି କାମ କରୁଛି ସେ ଘରର ନାଁ ହେଉଛି ନନ୍ଦନାବନ ନନ୍ଦନାବନ ଅର୍ଥ ହେଉଛି ସ୍ୱର୍ଗର ପାରିଜାତ କିନ୍ତୁ ଏମିତି କିଛି ମାନେ ଘଟଣା ଘଟୁଛି ଯାହାଫଳରେ କି ସେଇ ନନ୍ଦନାବନ ହିଁ ଶେଷରେ ତା' ପାଇଁ ପରିଣତ ହେଉଛି ନିଷିଦ୍ଧବନରେ ତେଣୁ ଏ ଗପର ଗପ ବହିର ନାଁ ରହିଛି ନିଷିଦ୍ଧବନ ବହୁତ ସୁନ୍ଦର କଥାଟେ କହିଲେ ଯେ ଯେଉଁ ଚରିତ୍ରମାନଙ୍କୁ ନେଇକି ଆପଣ ଗପ ଗଠନ କରୁଛନ୍ତି ଲେଖୁଛନ୍ତି ସେମାନଙ୍କୁ ଫୁଲ ଭିତରେ ପାଉଛନ୍ତି ଆଉ ସେ ଫୁଲ ସମସ୍ତଙ୍କୁ ନେବା ପାଇଁ କହୁଛନ୍ତି ସେଥିରେ ଜୀବନର ରହସ୍ୟକୁ ଆପଣ ଆପଣଙ୍କ ଗପରେ ଫୁଟେଇଛନ୍ତି ଏ ଯେଉଁ ଫୁଟେଇବାର ପ୍ରକ୍ରିୟା ଆପଣଙ୍କ ଭିତରେ ଆରମ୍ଭ ହେଲା ଆପଣ ପାଠକମାନଙ୍କ ପାଇଁ ଲେଖୁଛନ୍ତି କବିତା ନ ଲେଖି ଗପ କାହିଁକି ଭେଟି ଦେବା କଥା ଚିନ୍ତା କଲେ ହଁ ମୁଁ ଉଭୟ ଗପ ଓ କବିତା ଲେଖେ କିନ୍ତୁ କ'ଣ ପାଇଁ କେଜାଣି ମୁଁ ଯେତେବେଳେ ଲେଖା ଲେଖି ଆରମ୍ଭ କଲି ସେତେବେଳେ ମୁଁ ପ୍ରଥମେ ଗପକୁ ହିଁ ଅଧିକ ଭଲ ପାଇ ବସିଲି ପ୍ରକୃତରେ କହିବା ପାଇଁ ଗଲେ ମୁଁ ଅଧିକ ପଢ଼ାପଢ଼ି କରିବା ଫଳରେ ହିଁ ମୁଁ ଲେଖା ଲେଖିକୁ ଆସିପାରିଲି ତେଣୁ ଗୋଟିଏ ସମୟ ଥିଲା ମୁଁ ଓନ୍ଲି ପୁସ୍ତକ ମେଳାରୁ ଗପ ଆଉ ଉପନ୍ୟାସ ହିଁ କିଣୁଥିଲି ଆଉ ସେଇ ଗପ ଆଉ ଉପନ୍ୟାସ କିଣିବା ଭିତରେ ଦେଇ ତାକୁ ପଢ଼ିବା ଭିତରେ ଦେଇ গোটেই গপ প্ৰ গোটেই ভাল পাই স্বতন্ত্ৰ ভাৱে জন্ম নাই আৰু দজাৰ বাৰ মচাৰে মধ্য মোৰ গোটেই মানে গপ কথাৰে প্ৰকাশ পাই যাৰ না হ'ল অনুটাপ নৱপ্ৰতিভা পুৰস্কাৰ সেইটা অসমানিত হৈছিল তে গপ প্ৰাই আগে জন্ম নে যিহেতু মই চাহি যে মোৰ ভাৱক আগে প্ৰকাশ কৰি গপৰে থাপেৰে কবিতাৰে মই প্ৰকাশ কৰি ଆପଣଙ୍କ ଗଳ୍ପ ସଂକଳନର ପ୍ରଥମ ସଂସ୍କରଣ ଶେଷ ହେବା ପରେ ଦ୍ୱିତୀୟ ସଂସ୍କରଣ ବଜାରକୁ ଆସିଛି ଆପଣଙ୍କୁ ଅନେକ ଅନେକ ଶୁଭେଚ୍ଛା ତେବେ ଏଠି ଗୋଟିଏ କଥା ଆମେ ଜାଣିବା ପାଇଁ ଚାହିଁବୁ ଆପଣ ସୋସିଆଲ ମିଡ଼ିଆରେ ବହି ସମ୍ପର୍କରେ ପୋଷ୍ଟ କରୁଛନ୍ତି ଦେଖିକି ପାଠକ ବେଶ୍ ଉତ୍ସାହିତ ଥିବା କମେଣ୍ଟରୁ ଜଣାପଡ଼େ ହେଲେ ଆପଣ ଲେଖକ ବୋଲି ପଢ଼ନ୍ତି ନା ପଢ଼ନ୍ତି ବୋଲି ଲେଖନ୍ତି ନାହିଁ ମୁଁ ଯେ ମାନେ ଲେଖିପାରିବି ସେ ଆତ୍ମବିଶ୍ୱାସଟା ଭରି ଦେବାରେ मुख्य भूमिका ए बहि मि निर्वाह कति काहीँक न प्रथमे जानी नखिपारी म जति सान् मोर नना जी मोर जे बड भाई से मो बहुत बड वर्ष बड तेणु तार त्यतो दशम श्रेणी मोर त्यतेब तृतीय श्रेणी तो तार दशम श्रेणी बहिर कप अब पृष्ठ आडे देखुली म पढुली सेमती से जति प्लस रे पढिला तारे समयर फकिर मोहनको गल्पस्वल कोर्स मत चतुर्थ न सि जति घर को आसिए म से बहि गुडक खोलिक पढे तेणु म मु मथमे आगे गोटे पाठक त मु लेखक এই পড়া ভিতরে দিয়ে কিছু লিখিপারছি বা আগে লিখবার গোটে আত্মবিশ্বাসটা মো পাখি বসা বাঁধিছি আর সেটা মানে সমস্ত পাখে রহবা উচিত কিনা আমি যদি নপবা তাহলে আমার মাতৃভাষা বঞ্চব কেমিটি বা আম ভাষার যে এত সৌন্দর্য রইচি আমি বুঝবা কমিটি তেমন বহি পড়া নিহতি আবশ্যক बही बहि पढिप लेख्दा मन कथा किन्न कथा किंतु अन्य को पढिएर विशेष आवश्यकता आम जीवन रहे को मोर प्रश्न जे आप पढु विभिन्न समय समीक्षा गर्ुन चाहिँ य पछेर उद्देश्य केवल पाठक को भल बहीटे विषय जनैवाजको गोटे समीक्षक भाव भावे परिचित गरेबार उद्देश्य रहिना म के निजको जन समीक्षक भाइ विचार केना कहीँकना Uh, छात्र ओडार मु म पुष्प भूभाग दृश्य उद्यान विभाग र गवेषणारत छात्र, ओटी र छणु म uh, जो समीक्षाटा चाहिँ बहुदिगरूक् ताबी मै पारि जोरै पारि मते यतिकि जिस म भे म जो मते जो बहि गटे पाठकीय आनन्द मु चाहे बहि अन्य किटा आनन्द

ଅନେକ ପାଠକଙ୍କୁ ଉତ୍ସାହିତ କରୁଛି ତେବେ ଆଉ ଗୋଟିଏ କଥା ସାମ୍ନାକୁ ଆସୁଛି ଆପଣଙ୍କୁ ଯଦି ଆମେ ନିରୀକ୍ଷେଇ ଦେଖୁଛୁ ଆପଣଙ୍କର ସାହିତ୍ୟର ଯାତ୍ରା ଅନେକ ପୁରସ୍କାର ଆପଣ ପାଇଛନ୍ତି ସାହିତ୍ୟ ଯାତ୍ରାରେ ନିଷିଦ୍ଧବନର ଜନ୍ମରେ ଏ ପୁରସ୍କାରର ଉତ୍ସାହ ରୂପରେ ଆପଣ କେତେ ପାଇଛନ୍ତି ବା ପୁରସ୍କାରକୁ ଆପଣ କେଉଁଭଳି ଭାବରେ ଗ୍ରହଣ କରିଛନ୍ତି ପୁରସ୍କାର ପ୍ରକୃତରେ ପ୍ରେରଣା ଦିଏ ତାକୁ ମୁଁ ଅସ୍ୱୀକାର କରିବି ନାହିଁ କାହାର ବା ଇଚ୍ଛା ନହେବ ମୋତେ ଗୋଟେ ସ୍ୱୀକୃତି ମିଳୁ ବା মতে গোটেই পুৰস্কাৰ মিলো বুলি কাহাৰ ইচ্ছা নহ'ব সেইটো স্বাভাৱিক কিন্তু পুৰস্কাৰ অপেক্ষা মু চিন্তা কৰে যে যোনক মানৰ চিঠি আছিল বা মতমত আছিলা তাহি প্ৰকৃত পুৰস্কাৰ তাহি লেখকুট নি যাব বহুত সাহায্য ক ସାହିତ୍ୟ କ୍ଷେତ୍ରରେ ପୁରସ୍କାରର ମଧ୍ୟ ଭୂମିକା ରହିଛି ଏବଂ ପୁରସ୍କାରକୁ ନେଇକି ଭିନ୍ନ ଭିନ୍ନ ସମୟରେ ବିବାଦ ମଧ୍ୟ ଦେଖାଦେଉଛି ତେବେ ଏହିସବୁ ଭିତରେ ସାହିତ୍ୟ ଯାତ୍ରାରେ ଆପଣ ନିଜକୁ ଜଣେ ପ୍ରତିଷ୍ଠିତ ଲେଖକ ଭାବରେ ବର୍ତ୍ତମାନ ଯୁବପିଢ଼ିଙ୍କ ଭିତରେ ଗୋଟିଏ ଚିହ୍ନା ଚେହେରା ହୋଇଛନ୍ତି ଏ ଚେହେରାକୁ ନେଇକି ଆପଣଙ୍କର ଆଗକୁ ଯୋଜନା କ'ଣ ରହିଛି କାରଣ ଏବେ ସୁବ୍ରତ କୁମାର ସେନାପତି କହିଲେ ସମସ୍ତେ ଜାଣିଛନ୍ତି ସମସ୍ତେ ନିଷିଦ୍ଧବନକୁ ନିଜର କରିସାରିଛନ୍ତି ଆଉ ଦ୍ୱିତୀୟ ସଂସ୍କରଣ ଆସିଛି

पारि अधारु से कथा ए को नि काहीँक न आगको कम हे नहे मनिस जान जोटा कि कोरोना महामारी जो गला बहुत म जीवन क्षय क्षति घटा केही कन् के जाने गोटे फुल अकाल झडिजुबि बासु जिस तेणु को नै कन् योजना मे মোৰ নিজৰ যোজনা কোন সেইটো পাৰিবি নেকি কিন্তু এতিকি মই চাহুৰি যদি মই দে আছে জান পাঠক সৃষ্টি হৈ পাৰিলে বা আছে জানে ভাল বহিখেৰে পহি পাৰিলে ত'লে হুত মোৰ এই জীৱন সাৰ্থক হ'ব অতি চমৎকাৰ কথাটে ক'লে এই পদ ନିହାତି ଭାବରେ ଅନେକ ଯୁବାପିଢ଼ିଙ୍କୁ ନୂଆ ପ୍ରେରଣାଟେ ଦେବ ନୂଆ ବାଟଟେ ଦେଖେଇବ ତେବେ ଆପଣ ନିଜକୁ ପାଠକ ବୋଲି କହୁଛନ୍ତି ପରେ ଆପଣ ଲେଖକ ହେଇଛନ୍ତି ଲେଖୁଛନ୍ତି ଏହି ପାଠକ ହେବା ସମୟରେ ଆପଣ ବହି କେଉଁଭଳି ଭାବରେ ବାଛନ୍ତି ଆପଣ ଫୁଲକୁ ପସନ୍ଦ କରନ୍ତି ଆପଣଙ୍କର ଲେଖାରେ ଆମେ ଫୁଲ ଦେଖୁ ବହି ବାଛିବା ସମୟରେ ଆପଣ କେଉଁ କଥାକୁ ଗୁରୁତ୍ୱ ଦିଅନ୍ତି ହଁ ଏଇଟା ଗୋଟେ ଭଲ ପ୍ରଶ୍ନ ନୂଆ ପ୍ରଶ୍ନ ମୋ ପାଇଁ ପ୍ରକୃତରେ ପ୍ରକୃତରେ ମୁଁ ଭାବେ ଯେ ବହି ପାଖରେ ପହଞ୍ଚିବା ଆଗରୁ आमे ओडिया साहित्यर र पत्र पत्रिका पाखा निहति पहुँचा जरुरी पत्र पत्राहरू आप जा को लेखक लेखा आपण को बहुत भाग्य तेणु आपण से लेखक बही को आउँछ पुस्तक मेला हो कि जो पुस्तक भण्डार हौ सो आपणिक आणिक पढिपारे आउँदै भए बहिटे पाख्या पहचापि हो মানে কষ্ট শিকার করা পড়ব যেমি কি গোটে বগিচা যেতবে মেন্টে করুচে সেতবে তো মানে সে বগিচার ফুল বি রে কটা রিঘাস রওছে গুগুড়ি বি রিণু সবু বাছি কাটিকি তাপরে আমি তাগিচার পরিণত করুচে তে আমি যেতবে ভাল বহটে পাখে পচবা সেমতি মানে এই যে যাত্রাটা এত সহজ নুহ কষ্ট হব তা বহ বহ ভালো পারে কিন্তু বহ পড় বহটে পড়িদেলে যে কিছু গোটে যদি নভল লাগিলা বি গোটে যদি আমি পড়ি বহটি তাহলে সেমি বিশেষ কিছু তো ক্ষতি হয়ে যাও না তো মানে পড়া কার্যটা নিতন্তর ভাবে চালু থাও যেটা কি ওড়িয়া সাথে মঙ্গল মুচার করে हां बर्तमान सम कक्षे नाही आम्ही सबुवेळे कहू आम्ही अति व्यस्तबहळ जीवनटे बे भेटत जी आम्ही किती पडवार सुरक्षा निजके निजे दौचे अत्यंत सुखकर कथा हव आम पाई अत्यंत आपण को मोर शेष प्रश्न रहे आम ले, ले, एवं साहित्य रे वर्तमान आपण गोटे नव प्रतिभा भाव सम प्रेरणा देउँछ आपो कथा साहित्य अति खराब कथा अधिक प्रिय बोली आप साहित्य यता भारी कष्ट प्रश्न मै साहित्यले सिति मत कष्ट देला भिया कथा म आज अनुभव कि चाहे है कोषा नघटु म को कष्ट देला घटनाटा घटना न नघटु ए जीवन जीवन को नैक तो साहित्य न जीवनले जति बेला कष्ट रहि साहित्यले हामी कि धर कन्टा पढिदेला भिया कन्टे गोटे से बाँ गए अनुभव आम भएर जन्म नलाइक एते भावप्रवण हु उठाइक बेसी चिन्तित हे मै विचार ना भुलिएताको आउ जो कहिले साहित्यले कि भला कथा साहित्य सम्पर्क इयरी कि ए बहुत भन्नु बन्धु म पाँच साहित्य माध्यमले कि आम समय रो स्वागत हुँ तृप्ति हवतु सुमित हुन्ु एमि अनेक कहिले सरबि आउरी म कु भाइ भउन पाँच्ति अंशुमा हौ कि, कि श्रीसिक्ता हौ बहुत बहुज अनि समस्त ना न सम्भव नुहे सम म भलपा साहित्य जगतहरू बहुत मे बयोज्येष्ठ मनिस म स्नेह आदर स्पर्श पाँच आउ तेणु साहित्य सम्पर्क कर तिरि पि साहित्यले आम र माध्यमे कन् हो जो भल बहि संस्पर्शा आम आसुछु त आमे निजे को भी निजको विक्टिफाई चाहछु चेष्टा गर्छु त ସାହିତ୍ୟ ବହୁତ ମାନେ ଆମ ଆମର ବହୁତ ଭଲ ସାଧନ ହିଁ କରୁଛି ତେଣୁ ହିତ ସାଧନ ଯେ କରେ ତାକୁ ସାହିତ୍ୟ କୁହାଯାଏ ତେଣୁ ମୋ ପାଇଁ ସାହିତ୍ୟ ବହୁତ ଗୁରୁତ୍ୱପୂର୍ଣ୍ଣ ବହୁତ ଚମତ୍କାର କଥାଟି ଆପଣ କହିଲେ ଯେ ସାହିତ୍ୟ ସମ୍ପର୍କ ଆପଣଙ୍କୁ ଦେଇଛି ଆଉ ଯାହା ଜୀବନକୁ ଅତି ସୁନ୍ଦର କରିଦେଇଛି ତେଣୁ ଦର୍ଶକ ବନ୍ଧୁ ଆପଣମାନେ ମଧ୍ୟ ସାହିତ୍ୟ ପଢ଼ନ୍ତୁ ସାହିତ୍ୟକୁ ସବୁଦିନ ପଢ଼ିବା ପାଇଁ ସମୟ ବାହାର କରନ୍ତୁ ଆଉ ଜୀବନକୁ ସୁନ୍ଦର ଓ ସରଳ କରନ୍ତୁ ଆଉ ଜଣେ ନୂଆ ଅତିଥି ସହିତ ପୁଣି ଦେଖାହେବ ଧନ୍ୟବାଦ